ວິທີຢືນຢັນໂຕຕົນໃນບັນຊີ BX Trade ເຮັດແບບໃດ? ມາເບິ່ງຄລິບນີ້ນຳກັນທຸກຄົນເນາະ. ທຳອິດໃຫ້ເຮົາເຂົ້າໄປທີ່ສາມຂີດຊ້າຍມືເນາະ, ກົດເຂົ້າໄປປຶບ ແລະ ມັນຈະມີຄຳວ່າໂປຣໄຟລ໌ເນາະ, ໃຫ້ເຮົາກົດເຂົ້າໄປບ່ອນໂປຣໄຟລ໌ນີ້ເລີຍ ປຶບເນາະ. ຫຼັງຈາກນັ້ນເຮົາຈະເຫັນເນາະ ຢືນຢັນໂຕຕົນ ເຮົາມາຢືນຢັນຕອນນີ້ເລີຍ, ກົດເຂົ້າໄປປຶບ. ໂຕນີ້ທຸກຄົນເນາະ ໃຫ້ທຸກຄົນມາອ່ານໃຫ້ມັນລະອຽດເນາະ ແນວທາງປະຕິບັດເນາະ. ໂຕທີໜຶ່ງເນາະ ຮອງຮັບສະເພາະບັດປະຊາຊົນ ຫຼືວ່າບັດປະຈຳໂຕເນາະ, ໃບຂັບຂີ່ ແລະ ໜັງສືເດີນທາງເທົ່ານັ້ນ. ສຳລັບເອກະສານທີ່ສາມາດຢືນຢັນໄດ້ເນາະ, ຖ້າວ່າເປັນປຶ້ມສຳເນົາຄົວອີ່ຫຍັງບໍ່ໄດ້ເນາະ, ຕ້ອງເປັນບັດປະຈຳໂຕ, ໃບຂັບຂີ່ ແລ້ວກະພາສະປອດເນາະ. ໂອເຄ ໂຕຕໍ່ມາເນາະ ເອກະສານຕ້ອງຊັດເຈນເນາະ, ໄມ່ມີລາຍລະອຽດທີ່ຊ່ອນຢູ່ນະ. ຄືເຮົາຖ່າຍຮູບນີ້ນະເນາະ, ຮູບບັດ ຮູບເອກະສານຂອງເຮົານີ້ຕ້ອງໃຫ້ມັນຊັດເຈນ ໃຫ້ມັນແຈ່ມແຈ້ງເນາະ ວ່າຊັ້ນຊະທຸກຄົນເນາະ. ຕໍ່ມາ ເຊລຟີເນາະ, ຕ້ອງບໍ່ມີສິ່ງກີດຂວາງເນາະ, ຖ່າຍສະເພາະໃບໜ້າເນາະ. ໂຕນີ້ກະເຮົາຕ້ອງຖ່າຍແບບບໍ່ມີອີ່ຫຍັງບັງເນາະ ໜ້າຕາຂອງເຮົາເນາະ ເຫັນບໍ່ເນາະ. ທາງນັ້ນກະຕ້ອງຖ່າຍ ແລ້ວກະເບິ່ງດີໆເນາະ. ໂຕຕໍ່ມາເນາະ ຄຸນສາມາດສົ່ງຂໍ້ມູນໄດ້ສູງສຸດສາມຄັ້ງຕໍ່ວັນເນາະ, ຄືເຮົາພະຍາຍາມຢືນຢັນນີ້ນະເນາະ ສູງສຸດນີ້ສາມເທື່ອຕໍ່ມື້ເນາະ. ເຮົາໃສ່ຫຍັງໃຫ້ມັນຖືກ ແລ້ວກະມັນຢືນຢັນ ອາດຈະໄດ້ໃນເທື່ອທຳອິດເລີຍເນາະ. ສະນັ້ນກະໃຫ້ລອງສາມເທື່ອຕໍ່ມື້ເທົ່ານັ້ນເນາະ, ຖ້າວ່າໃຜທີ່ບໍ່ໄດ້ເນາະ ໃສ່ຂໍ້ມູນຜິດອາດຈະບໍ່ໄດ້. ຕໍ່ມາເນາະ ໂປດຕວດສອບວ່າເອກະສານໄມ່ໝົດອາຍຸເນາະ ແລະ ລາຍລະອຽດທັງໝົດມອງເຫັນໄດ້ຊັດເຈນ ເຫັນບໍ່? ຄືບັດຂອງເຮົາ ຄືພາສະປອດອີ່ຫຍັງເນາະ ໃບຂັບຂີ່ອີ່ຫຍັງ ຕ້ອງບໍ່ໝົດອາຍຸ ຕ້ອງບໍ່ໝົດອາຍຸເນາະ. ແລ້ວກະຖ່າຍໃຫ້ມັນລະອຽດ ເຫັນບໍ່? ລະອຽດເນາະ ເບິ່ງເຫັນໄດ້ຊັດເຈນ ໂຕນີ້ສຳຄັນເນາະ. ຫຼາຍຄົນນີ້ບໍ່ຜ່ານຍ້ອນວ່າຖ່າຍບໍ່ລະອຽດຫັ້ນແຫຼະເນາະ ຂ້ອຍເບິ່ງຊົງເນາະ. ແລ້ວກະເຊລຟີ ຕ້ອງຖ່າຍຮູບແບບຣຽວທາມເນາະ, ໄມ່ອະນຸຍາດໃຫ້ໃຊ້ຮູບທີ່ອັບໂຫຼດລ່ວງໜ້າ ຫຼື ແກ້ໄຂ ເຫັນບໍ່? ຄືເຮົາພະຍາຍາມຖ່າຍຮູບໃນປັດຈຸບັນເລີຍເນາະ, ເຂົາບໍ່ໃຫ້ແບບຖ່າຍ ເຮົາຖ່າຍມາເດືອນໜຶ່ງສອງເດືອນ ຫຼືວ່າຖ່າຍແຕ່ດົນລະຊິມາອັບໂຫຼດມາໃສ່ບໍ່ໄດ້ເນາະ. ເຮົາຕ້ອງຖ່າຍຕອນນີ້ເລີຍ, ເຮົາຢືນຢັນຕອນນີ້ ເຮົາກໍຖ່າຍຕອນນີ້ເລີຍເນາະ. ອ່ານເບິ່ງເນາະ ໂຕນີ້ເນາະ, ເຮົາບໍ່ສາມາດທີ່ຈະອັບໂຫຼດມາໄດ້ເດ້ຮູບເນາະ, ເຮົາຕ້ອງຖ່າຍແບບຣຽວທາມ ຖ່າຍໃນປັດຈຸບັນນີ້ເລີຍເນາະ, ຖ່າຍຕອນນີ້ເລີຍ. ພື້ນຫຼັງຂອງຮູບເຊລຟີເນາະ ຄວນເປັນສີລຽບເນາະ ແລ້ວກະມີແສງສະຫວ່າງພຽງພໍເນາະ. ຄືໂຕນີ້ເນາະ ບ່ອນເຮົາຖ່າຍກໍໃຫ້ມັນເປັນສີພື້ນໆເນາະ ເບິ່ງເຫັນແຈ້ງສະບາຍເນາະ. ຕໍ່ມາເນາະ ຫ້າມໃສ່ໝວກເນາະ ໃສ່ແວ່ນກັນແດດ ຫຼືວ່າໃສ່ໜ້າກາກຕອນເຊລຟີເນາະ ຕອນຖ່າຍຮູບຫັ້ນນະເນາະ. ເອກະສານທີ່ປອມ ຫຼື ຖືກດັດແປງເນາະ ຈະຖືກປະຕິເສດໂດຍອັດຕະໂນມັດເນາະ ເຫັນບໍ່? ອັນນີ້ແຫຼະເພື່ອຄວາມປອດໄພທຸກຄົນເນາະ, ເອກະສານເຮົາກໍຕ້ອງແຈ້ງຕ້ອງລະອຽດເນາະ. ຕໍ່ມາ ການອັບໂຫຼດເອກະສານ ຫຼື ພາບຖ່າຍອື່ນໆ ນອກເໜືອຈາກທີ່ຮ້ອງຂໍ ອາດສົ່ງຜົນໃຫ້ບັນຊີຖືກລະງັບ ເຫັນບໍ່? ຖ້າຊັ້ນເນາະ ຢ່າອັບໂຫຼດຮູບເນາະ ຫຼືວ່າຮູບພາບທີ່ອື່ນໆເນາະ ທີ່ເໜືອຈາກທີ່ເຂົາເຈົ້າແຈ້ງມານີ້ເນາະ. ຖ້າວ່າບໍ່ຊັ້ນນີ້ ບັນຊີເຮົາອາດຈະຖືກລະງັບໄດ້ເນາະ. ໂອເຄ ຫຼັງຈາກເຮົາອ່ານເບິ່ງລະອຽດແລ້ວ ໃຫ້ກົດຖັດໄປ ປຶບ ມາໂຕທີໜຶ່ງເນາະ ໂຕທີໜຶ່ງນີ້ ປະເພດເອກະສານ ໂຕນີ້ໃຫ້ເຮົາມາເລືອກເນາະ ເຫັນບໍ່ທຸກຄົນ? ມັນຈະມີຢູ່ໃນແຈນີ້ເນາະ ຢູ່ໃນແຈນີ້ປຶບ ເຮົາມາເລືອກເອົາ ເຫັນບໍ່? ມັນເດ້ງຂຶ້ນມາຈັ່ງຊີ້ ເຮົາມາເລືອກເອົາເນາະວ່າເຮົາຈະເອົາເອກະສານໂຕໃດມາຢືນຢັນ ບໍ່ວ່າຈະເປັນບັດປະຊາຊົນເນາະ ຫຼືວ່າບັດປະຈຳໂຕທຸກຄົນເນາະ ໃບຂັບຂີ່ ໜັງສືເດີນທາງ ຫຼືວ່າພາສະປອດເນາະ. ສຳລັບຄລິບນີ້ຂ້ອຍຈະມາສອນໂດຍການໃຊ້ບັດປະຈຳໂຕເນາະ ໃຫ້ເຮົາມາເລືອກບ່ອນທີ່ວ່າບັດປະຊາຊົນທຸກຄົນເນາະ. ໂອເຄ ມັນຈະມີຖ່າຍທາງດ້ານໜ້າຂອງບັດປະຊາຊົນເນາະ ແລ້ວກໍຖ່າຍທາງດ້ານຫຼັງເນາະ. ມັນຕ້ອງໄດ້ຖ່າຍແບບໃນປັດຈຸບັນນີ້ເລີຍເນາະ ເຮົາບໍ່ຈຳເປັນເນາະທີ່ວ່າຈະອັບໂຫຼດເນາະທຸກຄົນເນາະ. ໃຫ້ເຮົາກົດໃສ່ເລີຍເນາະ ປຶບ ໂອເຄ ອະນຸຍາດເນາະ ເຮົາຕ້ອງອະນຸຍາດໃຫ້ BX Trade ນີ້ເນາະ ເຂົາອະນຸຍາດນຳໃຊ້ກ້ອງ ເພາະວ່າເຮົາຕ້ອງໄດ້ນຳໃຊ້ກ້ອງໃນການຖ່າຍເນາະ. ໂອເຄ ຫຼັງຈາກນັ້ນກົດອະນຸຍາດ ປຶບ ເຫັນບໍ່ເນາະ ນີ້ເລີຍເນາະ. ຫຼັງຈາກນັ້ນເຮົາກໍຖ່າຍເລີຍເອກະສານເຮົາ ປຶບ ໂອເຄ ປະມານນີ້ເນາະ. ຫຼືວ່າມັນບໍ່ແຈ້ງບໍ່ ເຮົາຢາກໄດ້ໃໝ່ ເຮົາກໍມາຖ່າຍນີ້ ປຶບ ຖ່າຍມັນແຈ້ງໆເດ້ເນາະ. ເອົາ ມັນມົວໆ ເອົາໃໝ່ ເອົາໃໝ່ ມືຕ້ອງດີໆເນາະ ຢ່າໃຫ້ມັນເຊັນ. ຖ່າຍຮູບມັນຕ້ອງຖ່າຍແຈ້ງໆ. ເຄ ໄດ້ລະ. ແລ້ວກໍມາຖ່າຍທາງຫຼັງເນາະ ຖ່າຍທາງຫຼັງ ກົດປຶບ ຖ່າຍທາງຫຼັງ. ໂອເຄ ອັນນີ້ເປັນຕົວຢ່າງເດີທຸກຄົນເດີເນາະ ແຕ່ວ່າບັດຂອງຂ້ອຍນີ້ ຂ້ອຍເຄີຍຢືນຢັນເທື່ອໜຶ່ງແລ້ວເນາະ ຖ້າວ່າຢືນຢັນອີກບັນຊີນີ້ໜ້າຈະບໍ່ໄດ້ເນາະ. ອັນນີ້ເປັນຄລິບທີ່ຂ້ອຍເອົາມາໃຫ້ທຸກຄົນເບິ່ງເນາະ ວິທີການຢືນຢັນເນາະ ປະມານນີ້ເນາະ. ຫຼັງຈາກນັ້ນໃຫ້ເຮົາກົດຖັດໄປ ເຫັນບໍ່? ການຢືນຢັນນີ້ເນາະ ເຮົາຕ້ອງໄດ້ໃຊ້ສະແກນໃບໜ້າເນາະ ສະແກນໃບໜ້າເນາະ ເຫັນບໍ່? ສະແກນໃບໜ້າເນາະ ໂຕນີ້ສຳຄັນໄດ໋ເນາະ ເພາະວ່າເຮົາຕ້ອງໄດ້ຖ່າຍເຊລຟີແບບຣຽວທາມເລີຍເນາະ ຖ່າຍໜ້າຂອງເຮົານີ້ເນາະ ໄລຟ໌ເຊລຟີເນາະ. ມາ ດຽວເຮົາຈະມາໄລຟ໌ເຊລຟີເນາະທຸກຄົນເນາະ ມາເບິ່ງນຳກັນ ປຶບ ຖ່າຍ ເຫັນບໍ່? ໜ້າຕາເຮົາມາຖ່າຍ. ໂອ້ ເອົາໃໝ່ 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 ຂີ້ຫຼາຍໂພດ. ໂອເຄ ນີ້ຖ່າຍເປັນຕົວຢ່າງເນາະ ອັນນີ້ຖ່າຍເປັນຕົວຢ່າງ. ໂອເຄ ຫຼັງຈາກນັ້ນ ເຫັນບໍ່? ຫຼັງຈາກເຮົາຖ່າຍແລ້ວເນາະ ໃຫ້ມັນສົ່ງລະຫັດເນາະ ເຫັນບໍ່? ເຮົາກົດສົ່ງລະຫັດນີ້ເນາະ ອັນນີ້ປຶບເລີຍ ເຮົາຖ່າຍສົ່ງລະຫັດເລີຍເນາະ ຄືອີເມວຂອງເຮົາເນາະ ມັນຈະສົ່ງລະຫັດໄປທາງອີເມວເດີທຸກຄົນເດີເນາະ ມັນຈະສົ່ງລະຫັດໄປທາງອີເມວເນາະ. ໃຫ້ເຮົາກົດໃສ່ສົ່ງນີ້ແລ້ວ ໃຫ້ເຮົາອອກໄປທີ່ອີເມວເນາະ ອອກໄປທີ່ອີເມວ ແລ້ວກະເຮົາຈະໄປເອົາລະຫັດເນາະ ຈາກອີເມວມາຢືນຢັນ ເຫັນບໍ່? ມັນຈະລະຫັດຢືນຢັນອີເມວເນາະ ບາງຄົນທີ່ຕັ້ງອີເມວບໍ່ສົມບູນ ມັນຈະບໍ່ສົ່ງມາເນາະ ຖ້າงั้ນອີເມວຂອງເຮົາກໍຕ້ອງຕັ້ງໃຫ້ມັນສົມບູນເນາະ. ໂອເຄ ໄປກັນຕໍ່ ກົດສົ່ງເລີຍ ປຶບ ເຫັນບໍ່? ເວລາ 60 ວິ ເຮົາຕ້ອງທັນເນາະ ຖ້າວ່າຊ້ານີ້ບໍ່ໄດ້ເນາະ ໃຫ້ເຮົາອອກໄປ ປຶບ ໄປທີ່ແອັບຈີເມວ ແອັບຈີເມວຢູ່ໃສລະບາດນີ້ເນາະ? ໂອເຄ ປຶບ ໂອເຄ ເຫັນບໍ່? ມັນຈະສົ່ງມາແລ້ວເນາະ ປຶບ ໃຫ້ເຮົາມາຄັດລອກເອົາລະຫັດຫົກໂຕໂຕນີ້ເນາະ ເຫັນບໍ່? ເນາະ ເຮົາຈະຄັດລອກເອົາ ທຳການຄັດລອກເອົາເລີຍ ຄັດລອກເອົາປຶບ ແລ້ວກໍເອົາມາວາງໃສ່ ມາວາງໃສ່ ເວລາຕ້ອງໃຫ້ມັນທັນເນາະ. ສົ່ງເພື່ອຕວດສອບ ປຶບ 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 ກຳລັງສົ່ງໄປເນາະ ກຳລັງສົ່ງໄປ ເຮົາກໍລໍຖ້າແປັບໜຶ່ງ ລໍຖ້າແປັບໜຶ່ງເນາະ. ໂອເຄ ຄືຫຼັກໆເນາະ ຖ້າເອກະສານຂອງໃຜທີ່ເຄີຍຢືນຢັນມາແລ້ວເດີທຸກຄົນເດີ ມັນຈະບໍ່ໄດ້ເນາະ ມັນຈະບໍ່ໄດ້ ເຫັນບໍ່? ຖືວ່າສຳເລັດເນາະ ການສົ່ງຢືນຢັນເດີ ຖ້າເອກະສານໃຜທີ່ຖ່າຍຖືກລະອຽດແຈ້ງດີເນາະ ມັນຈະຜ່ານເດີທຸກຄົນເດີເນາະ ມັນຈະຜ່ານແນ່ນອນເນາະ ເຫັນບໍ່? ຖ້າงั้ນເວລາທີ່ເຮົາສະໝັກບັນຊີ BX Trade ແລ້ວເນາະ ເຮົາເປີດລະຫັດ 2FA ເປີດລະຫັດຜ່ານທຸລະກຳ ເຮົາຕ້ອງໄດ້ທຳການຢືນຢັນຕົວຕົນເນາະ ເພື່ອທີ່ຈະ ຂັ້ນຕອນຕໍ່ໄປກໍຄືການເຕີມການຖອນຂອງເຮົາຈັ່ງສຳບາຍງ່າຍທຸກຄົນເນາະ. ໂອເຄທຸກຄົນເນາະ ສຳລັບຄລິບວິທີການຢືນຢັນຕົວຕົນຈະມີປະມານນີ້ເນາະ. ຖ້າວ່າໃຜທີ່ມີຕົວໃດເນາະ ຢາກສອບຖາມເນາະ ທັກມາສອບຖາມຂ້ອຍໄດ້ທຸກຄົນເນາະ ວັນນາເທຣດເດີເນາະ ຕິດຕໍ່ມາໄດ້ທຸກຊ່ອງທາງເນາະ. ໂອເຄ ຖ້າงั้ນກະມີປະມານນີ້ເນາະ ສຳລັບຄລິບວິທີການຢືນຢັນຕົວຕົນທຸກຄົນເນາະ. ໃຜທີ່ຍັງບໍ່ທັນຢືນຢັນ ຕ້ອງຢືນຢັນໃຫ້ສຳເລັດເດີທຸກຄົນເດີເນາະ. ໂອເຄ ຖ້າວ່າເອກະສານທຸກຄົນຖືກອີ່ຫຍັງ ຖ່າຍຮູບແຈ້ງດີ ມັນຈະຜ່ານທຸກຄົນເນາະ. ສຳລັບວິທີການຢືນຢັນຕົວຕົນງ່າຍໆເນາະ ບໍ່ມີຄຳວ່າຍາກເນາະ. ໂອເຄ ສຳລັບຄລິບນີ້ຂອບໃຈທຸກຄົນທີ່ຮັບຊົມທຸກຄົນເນາະ. ກະຢ່າລືມກົດໄລ ກົດແຊ ກົດຕິດຕາມເນາະ ເພື່ອທີ່ຈະບໍ່ພາດຄລິບຄວາມຮູ້ດີໆ ທີ່ຂ້ອຍຈະເອົາມາແຊ ເອົາມາແບ່ງປັນໃຫ້ກັບທຸກຄົນເນາະ. ໂອເຄ ຢ້ຳວ່າການລົງທຶນໃນການເທຣດທຸກຄົນເນາະ ວ່າຈະເປັນຮູບແບບໃດ ມັນມີຄວາມສ່ຽງ. ໃຜທີ່ສົນໃຈຢາກເຂົ້າມາສຶກສາຮຽນຮູ້ ກະຕ້ອງສຶກສາໃຫ້ມັນດີໆເນາະ ນຳເງິນເຢັນມາລົງທຶນເດີເນາະ. ຄລິບນີ້ກະເອົາມາເປັນແນວທາງໃຫ້ຄວາມຮູ້ເນາະ ບໍ່ໄດ້ເປັນການແນະນຳ ຫຼືວ່າຊັກຊວນໃຫ້ທຸກຄົນເຂົ້າມາລົງທຶນ ເຂົ້າມາເທຣດຕາມແຕ່ຢ່າງໃດທຸກຄົນເນາະ. ໂອເຄ ບາຍບາຍ ສຳລັບຄລິບນີ້.